ບາຍດີ ວັນນີ້ກໍມື້ທີສາມເນາະ ທີ່ຢູ່ຮາວາຍ ວາຍກິກີເນາະ. ມື້ນີ້ຊິອອກໄປນອກເມືອງ ກໍເລີຍໄປເຊົ່າລົດ ກຳລັງຊິອອກໄປເອົາລົດຢູ່ບ່ອນຈອດລົດເນາະ ເອົາລົດແລ້ວກໍຊິໄປເລາະ. ຕອນນີ້ກໍແມ່ນມາເອົາລົດ ຊິເຊົ່າລົດອອກໄປເລາະນອກເມືອງກັນ. ລົດຄັນນີ້ ເຊົ່າຂີ່ມື້ໜຶ່ງ ຫຼາຍນະ. ວັນນີ້ເຊົ່າມາເທົ່າໃດ? ມື້ໜຶ່ງຄັນເທົ່າໃດ? 130 ດອນ. 130 ຕົ້ນພ້າວຫຼາຍໆເນາະ ບ້ານເຂົາເຈົ້ານີ້. ໂຮງຮຽນຕົວອັນແລກຂອງ ຄົນຍີ່ປຸ່ນຫຼາຍໆເນາະ ຈົນນຶກວ່າຢູ່ຍີ່ປຸ່ນ. ທຸກມື້ນີ້ກໍກິນມາອາຫານຍີ່ປຸ່ນຢູ່ໃນເມືອງ. ວ້າວ ຮອດແລ້ວ ຟາມເມີມາເກັດ. ເຂົາຈະບອກວ່າມີອາຫານຂາຍຄືຢູ່ລາວເລີຍ ຢູ່ໄທເລີຍ. ມີອາຫານຂາຍຄືຢູ່ໄທຢູ່ລາວເລີຍ ຄືຢູ່ເອເຊຍນະ. ດຽວມາ ນ້ອງຊິພາໄປເບິ່ງເດີ ມັນຊິໄດ້ຫຍັງແຊບໆໄປກິນບໍ່? ຄຶດຮອດບ້ານແຮງຕອນນີ້ນະ. ມາລອງກິນຢູ່ແຖວນີ້ກ່ອນຊະ. ເປັນກາເຟ ເຮັດໝາກໄມ້ ພວກໝາກໄມ້ ເດ້ ໝາກໄມ້. ລຳໄຍ ມ່ວງ ໝາກຂຽບພ້ອມ. Put $10, a lot. Get two, one, get one. ຕະຫຼາດກວ້າງຢູ່ເດ້ນີ້ນະ ກວ້າງຢູ່ເດ້ນີ້. ໝາກສີດາ ໝາກສີດາ ຄັນໄທວັງວຽງລະແມ່ນໝາກໂອຍ ໝາກໂອຍ ໜ່ວຍໃຫຍ່ນີ້ເດ້. ເຮົາຊິໄດ້ຫຍັງ? ມັນຊິປິດແລ້ວ ມັນເບິດແລ້ວ. ຄືວ່າໄດ້ມາແລ້ວ. ກໍເປັນຜັກເນາະ ເສຍດາຍ ເສຍດາຍນ້ອງມາຊ້າໜ້ອຍໜຶ່ງ ເຂົາເຈົ້າກຳລັງຊິປິດແລ້ວ. ເຂົາຢາກໄດ້ໝາກຂຽບ ຕ້ອງ ປ້າ ມາຢູ່ອາເມລິກາ 3 ປີ ຫາກໍເຫັນໝາກຕ້ອງ. ໝາກສີດາ ເອີ ບໍ່ແມ່ນໝາກໜອດເດີ ອັນນີ້ໝາກໜອດເດີ ໝາກໜອດວ່າຊັ້ນ. ອັນນີ້ໝາກຕ້ອງ ໝາກລະມຸດກໍມີ. ເອົາບໍ່? ເຈົ້າຊິກິນໝາກຫຍັງ? ຖາມເຂົາເຈົ້າເດ້. ປັນບໍ່? ປັນລະມຸດບໍ່? ແລ້ວແຕ່ ແລ້ວເປັນຄົນລາວອະ ລະກໍຮູ້. ລາວ ຂໍຖ່າຍເດີ. ເຈີຄົນລາວ ເຈີເອື້ອຍຄົນລາວເພິ່ນ. ເຈົ້າຊິປັນຫຍັງບອກລາວແມ. ເອົາປັນລະມຸດ. ມາແຕ່ແຊນແຟນ. ເຮົາມາຢູ່ນີ້ 3 ປີແລ້ວ ຍັງບໍ່ເຄີຍເຫັນໝາກຕ້ອງຈັກເທື່ອ. ແມ່ນຫວາ? ປັນລະມຸດເນາະ. ເລືອກເອົາແມ່ ຊິເອົາປານໃດ ຫຼາຍສ່ຳໃດ? ເອົາຈັກພາວໜຶ່ງບໍ? ຊື້ໄປກິນເອງ. ນີ້ໆໆ ສາມໜ່ວຍກໍໄດ້ແລ້ວແຫຼະເນາະ. ສາມສີ່ໜ່ວຍໄປ. ສາມໜ່ວຍກໍພໍລະ ພາວໜຶ່ງ. ຂາຍຈັ່ງໃດເອື້ອຍນີ້ໝາກຕ້ອງ? 5 ດອນ 99 ຕໍ່ພາວ. ໄດ້ບໍ່? ຂາຍຢູ່ນີ້ແຫຼະນະ. ບໍ່? ໂອເຄ ເອົາຖົງບໍ່? ເອົາ ຄົນລາວເບິດເລີຍມື້ນີ້. 6 ດອນ 47. ເອົາເງິນຢູ່ນັ້ນ ເອົາແຕ່ແຄຊບໍ່? ແຄຊກໍໄດ້ ຄາດກໍໄດ້. ເອົາຄາດກໍໄດ້ ແຄຊບໍ່ມີຫຼາຍປານໃດ. ເອົາແຄຊ ເອົາແຄຊ ມີແຄຊຢູ່ບໍ່? ເທົ່າໃດກໍ 6 ດອນ 47. Thank you. ຂອບໃຈເດີ ຂອບໃຈຫຼາຍ. ຫຼຸດໃຫ້ 40. ໄດ້ໝາກຕ້ອງມາແລ້ວ ຊື້ສາມໜ່ວຍ ບໍ່ມີແຈ່ວ. ເຈົ້າບອກລາວປັ່ນໝາກລະມຸດໃຫ້ແດ່. ໜ້ອຍໜຶ່ງ ໜ້ອຍໜຶ່ງ ຢູ່ໄປຖາມລາວໄດ້. ບໍ່ມີໝາກລຸກແລ້ວວະ. ເອີ ເບິດແລ້ວ ບໍ່ໄດ້ກິນຊ້ຳ. ເອົາແຕ່ໝາກຕ້ອງມາເລີຍນະ ຊັ້ນນະ. ເອີ ປັ່ນໝາກນອດ ໝາກນອດເອົາໄວ້ໃຫ້ປັ່ນຫວາ. ເອົາປັ່ນໝາກນອດກໍໄດ້ຊັ້ນນະ. ເອີ ເອົາໝາກນອດກັບໝາກມ່ວງປົນກັນກໍໄດ້. ເອົາເລືອກມາດູໝາກນອດ ຈັກໜ່ວຍໜຶ່ງເປັນຈອກໜຶ່ງ. ນີ້ກໍໄດ້ຢູ່ແລ້ວເນາະ. ເອົາສອງອັນກັບໝາກມ່ວງປົນກັນ ໃຫ້ລາວເຮັດໃຫ້ເລີຍ. ເອົາໄປສັ່ງແລ້ວຈ່າຍເງິນ. ເອົາສັ່ງຢູ່ນີ້ຫວາ? ຢູ່ນີ້. ອໍ ມັນຢູ່ນີ້ເດ Pineapple smoothie. ໃຜຄົນລາວຢູ່ຮາວາຍ ໄດ້ມາກໍມາອຸດໜູນເອື້ອຍເພິ່ນເດີ. ຈອກໜຶ່ງ 8 ດອນເນາະ. ຖ່າຍບັນຍາກາດໃຫ້ເບິ່ງເດີ ຕະຫຼາດນັດຢູ່ຮາວາຍ ຢູ່ອາເມລິກາ. ຄົນກໍມາຍ່າງຫຼິ້ນຫຼາຍເດ້. ອັນນີ້ແມ່ນຫຍັງອະ? ເອີ ເບິ່ງກັນ. ຕົ້ນໄມ້. ຂາຍເປັນອາຫານຍີ່ປຸ່ນ. ຂາຍນ້ຳເຜິ້ງອັນນີ້. ຄົນອອກມາຫຼິ້ນຫຼາຍຂະໜາດເລີຍ. ໂອ້ ເສຍ ໂອ້ຍ ອອກມາແຕ່ມື້ວານ ວານພາກັນເລາະຫຼິ້ນແຕ່ຢູ່ແຖວໂຮງແຮມ. ກໍມານັ່ງຫຼິ້ນ ນັ່ງຫຼິ້ນ ນັ່ງກິນ. ນ້ຳ ນ້ຳປັ່ນເດີ ຊິໄດ້ຂາຍດີໆ ພວກສະມູດຊີພວກນີ້. ຊື້ຢູ່ຮ້ານຄົນລາວ ໜ້າຈະເປັນຮ້ານຄົນອາເມລິກາ ຫຼືວ່າຄົນຮາວາຍ. ທາໂກ້ ຂາຍພວກ When I was in Big Island, remember when we went to the Big Island? They said, try the ຄົນລາວບໍ່? With the farmers. Are you ລາວ? ໄທ ໄທ ເອີ ຄົນໄທເຫລອ? ໂອເຄ ເຫັນຂາຍຂອງແບບນີ້ເໝືອນຈະເປັນຄົນລາວຄົນໄທ. ຂາຍດີບໍ່? ສະຫວັດດີຄັບ ສະຫວັດດີ. ອັນນີ້ແມ່ນຮ້ານຄົນໄທເດີ ແຕ່ວ່າເມຍລາວເປັນຄົນລາວ ຂາຍພວກ ຈິ້ມກ້ວຍ. ອັນນີ້ເປັນເມັກຊິກັນ ອັນນີ້ເປັນທາໂກ້. ນົກຊິຍ່າງ ພະຍາຍາມຖ່າຍໃຫ້ໄດ້ຫຼາຍທີ່ສຸດເດີ. ອາຫານ ນ້ຳ. ມີຂາຍຕົ້ນໄມ້ ໄມ້. ໄມ້ຂາຍ ປັອບຄອນ. ເປັນຈັ່ງໃດ ແຊບບໍ່? ຮ້ານນີ້ກໍຮ້ານຄົນລາວນະ ແມ່ຍາລາວເປັນຄົນລາວ ຂາຍພວກເຄື່ອງເອາະ ເຄື່ອງແກງນະ. ສະບາຍດີ ແມ່ເປັນຄົນລາວບໍ່? ເສຍດາຍຢູ່ນີ້ເນາະ ເຮົາມາທ່ຽວ ມີບັກປີພ້ອມ. ເອີ ມີບັກປີນະ ເຮົາມາແຕ່ຊານຟຣານ ມາສີ່ຫ້າມື້. ວ້າວ ຂາຍດີບໍ່ແມ່? ອັນນີ້ຄົນລາວເດີ ຕຳແລ້ວຫວາ? ຈະໄປປົນຊື່ໆ. ອໍ ແມ່ນ ຕຳບັກຫຸ່ງຢາກຢູ່ຫວາ? ຄົນ ເຈົ້າຊິໄປຄົນໃສ່ໃສລະ? ແມ່ຕຳເຄື່ອງເບິດແລ້ວຫວາ? ມັນມີນ້ຳແຈ່ວແລ້ວ ກໍມີແຕ່ຊອຍໝາກເລັ່ນ ບີບໝາກນາວໃສ່ ແລ້ວກໍທອສ. ມີຢູ່ໃນນີ້ຄົນເບິດເລີຍເນາະ ວ່າດຽວເຮົາເອົານີ້ລະໜຶ່ງ ຊິຊອຍລະ ພໍດີຂ້ອຍກໍຄິດຢາກກິນ ໄດ້ຫຍັງແດ່? ໄດ້ອ້ອຍ ໄດ້ຕຳບັກຫຸ່ງ ແມ່ຮ້ານຄົນລາວເມື່ອກີ້ເພິ່ນໃຈດີ ໃຫ້ເຜືອກມາ ເຜືອກທອດ ເຜືອກທອດ. ຂອບໃຈເດີແມ່ ຄັນໄດ້ມາເບິ່ງ ຝາກຂອບໃຈທາງນີ້ ເພິ່ນແຖມໃຫ້ເນາະ 6 ດອນບໍ່ໄດ້ໜ້າລາວຂາຍນະ. ອັນນີ້ໝາກຂຽບ ເອີ ໝາກຂຽບ ມັນໜ່ວຍໃຫຍ່. Eggfruit ບໍ່ໃຊ່ starfruit. ມັນສຸກແລ້ວຫວາ? Eggfruit. ຈັກມື້ຈຶ່ງຊິສຸກ? ຄົນລາວອີກແລ້ວແມ່ນບໍ່ນີ້? ເຈີຮ້ານຄົນລາວສາມຮ້ານແລ້ວ. ເອົາເມືອນຳໄດ້ບໍ່? ບໍ່ ບໍ່ຄັບ ບໍ່ໄດ້ກິນແລ້ວຊັ້ນນະ. ຢາກ ວ່າຊິເມືອມື້ອື່ນ ມື້ອື່ນ. ຊື້ບັກລຳໄຍເດີແຟນ. ຢາກກິນໝາກລຳໄຍ ໝາກລຳໄຍ. ຂາຍຈັ່ງໃດນະ? ເອົາພາວໜຶ່ງເນາະ ອັນຖົງນະ. ເອົາຕົວນີ້ເລີຍ. ໃສ່ຖົງນຳກັນນີ້ກໍໄດ້. ເອົາໄປສັ່ງກ່ອນແມ່. ຂາຍດີບໍ່? ຂາຍໂອເຄ. ຊ່ວງນີ້ຄົນມາຫຼາຍຢູ່ເດ້. ຍັງບໍ່ສຸກແມ່ນບໍ່ນີ້? I think in the front. To look in the front. ໝອນໄຂ່. When they ripen, you just peel it and then just bite into it. Yeah. ໃຜກິນອັນນີ້ເລີຍຊະ. ກິນແລ້ວລາວຈຶ່ງຊິໄປເລາະຕໍ່. ເອີ ແບບນີ້ເດ້ ເອົາທຸກຢ່າງໃສ່ແມ່ນບໍ່ລະບອກ ພ້ອມກິນ. ແລ້ວເອົາສ້ອມບ່ວງຫຍັງໃຫ້? ເອີ ເອົາໃຫ້. ໝາກເລັ່ນບໍ່ໃສ່ດອກ ໃສ່ ເອົ້າ ມີດແລ້ວກໍ ຜ່າ ແລ້ວກໍອັນນັ້ນໂລດ ແລ້ວມີດ. ຄົນຕຳບັກຫຸ່ງໃຫ້ເມຍກິນຊັ້ນເດ. ໃສ່ໜ່ວຍດຽວກໍໄດ້ນະ ເພິ່ນວ່າ. ເອີ ໃສ່. ໂອ້ ກິນແບບນີ້ເລີຍໂລດເດ້. ປິດແລ້ວ. ເຈົ້າໃຫ້ປິດເລີຍນະ. ເລີກ ເຂົາຈະບອກນະ. ນີ້ອ້ອຍ ນີ້ອ້ອຍ. ຮອດໄກ່ ບັດນີ້ມາແລ່ນຫຼິ້ນ. ເມືອເຮືອນແມ່ສູ ມາຫຼິ້ນຫຍັງແຖວນີ້? ຈັ່ງໃດເຂົາຊິຈັບໄປຕົ້ມກິນນະ. ຫາກໍເຄີຍເຫັນຢູ່ເມກາ ມີໄກ່. ຄົນເຫັນຕື່ນຕາຕື່ນໃຈທ່າ. ໄກ່ໃຜວະ? ໄກ່ປ່າ. ບໍ່ວ່າ. ເອົາອີ່ຫຼີ. ຊັ້ນບໍ່? ເອີ. ບໍ່ແມ່ນໄກ່ອັນຄົນລ້ຽງຫັ້ນນີ້ມັນຫຼຸດອອກມາ. ໂອ້ ສະແດງວ່າບ້ານມັນກໍຢູ່ແຖວນີ້ແຫຼະນະ ຊັ້ນເນາະ. ໂຕນີ້ງາມໆ. ໂອ້ ໂຕນີ້ນີ້ແຫຼະງາມ. ບ້ານຢູ່ແຖວນີ້ຄືຊິນັ້ນເນາະ ມີວິວອັນພູເຂົາ. Two? First night? Yes. The visitor center, 1 mile up, left hand side. ໂອ້ ງາມຫຼາຍເດີນີ້ ແຖວນີ້ນີ້. ບໍ່ໄດ້ມຸມນີ້ ແລ້ວເຂົາເຈົ້າບໍ່ໃຫ້ຈອດຖ່າຍຮູບ ຈອດຖ່າຍຮູບຫຼາຍ. ເປັນຫຍັງ? ນີ້ເຂົາເຈົ້າບໍ່ໃຫ້ຈອດຖ່າຍຮູບເດ້. ເອົ້າ ຍ່າງມາກໍບໍ່ໄດ້ຫວາ ໄກຫວາ? ຢ່າງໜ້ອຍ no camera, mobile phone. ແທ້ງາມຫວາ. ບ່ອນວິວບ່ອນນັ້ນເນາະ ແຕ່ບໍ່ໃຫ້ຖ່າຍແລ້ວ ດຽວນີ້ງາມໆ. ພູເຂົາອັນນີ້ນະ. ສະບາຍດີ ຕອນນີ້ນົກກໍຢູ່ໃນສະຖານທີ່ທ່ອງທ່ຽວຂອງຮາວາຍເນາະ ໂຮໂນອີ່ຫຍັງສັກຢ່າງເລີຍ ນົກບໍ່ຈື່ຊື່ແລ້ວ ແຕ່ວ່າງາມແຮງເນາະ. ນີ້ກໍຢູ່ເບື້ອງຫຼັງ ອັນນີ້ເປັນຈຸດໃຈກາງມັນເລີຍເນາະ. ງາມບໍ່? ໂອເຄເນາະ ຖ້າງາມ ຖ້າມັກ ຢ່າລືມກົດໄລ້ ກົດແຊ ກົດຊັບສະໄຄຣບ໌ ເປັນກຳລັງໃຈໃຫ້ນົກເດີ. ນົກຊິພະຍາຍາມໄປຖ່າຍທຸກບ່ອນເນາະ ທີ່ໄປໄດ້ທົ່ວອາເມລິກາເລີຍ ມາໃຫ້ທຸກຄົນໄດ້ເບິ່ງໄດ້ຊົມກັນເນາະ. ໂອ້ ອັນນີ້ມັນນົກຫຍັງ? ພູເຂົາມັນຈະເປັນແບບນີ້ ມີອ້ອຍ ໝາກພ້າວ ເປັນຂອງພື້ນບ້ານນະນີ້ເນາະ. ຕົ້ນຄຣິສມາດທີ່ຈະ ຕົ້ນອີ່ຫຍັງອັນນີ້? ໂອ້ ງາມ. ປາມບໍ່? ອັນນີ້ມັນໝາກ ຕົ້ນອີ່ຫຍັງເກາະ ໃບເຕີຍ pandan leaf. ຫອມກິ່ນໃບເຕີຍອອກມາເລີຍ. ໃບເຕີຍ. ໄກ່ເລີຍ ເຮັດຂະໜົມ. ເຂົາຈະເອີ້ນມັນຫຍັງວະ? ໜໍ່ຂ່າ ໜໍ່ຂ່າ ບ້ານເຮົາແມ່ນໜໍ່ຂ່າ. ຕົ້ນກ້ວຍຫວານີ້ ຄືເປັນໜາມຈັ່ງຊີ້ເນາະ. ເບິ່ງຊ່ອຍກັນດູ. ຕົ້ນກ້ວຍອີ່ຫຍັງກໍບໍ່ຮູ້ເລີຍ. ຢູ່ລາວກໍບໍ່ເຄີຍເຫັນເລີຍຕົ້ນກ້ວຍແບບນີ້. ເດັກນ້ອຍມາຫຼິ້ນ. ຢູ່ໃສຈະເຫັນຕົ້ນດອກຈຳປາ? ດອກໝາກໄວ້ ດອກຈຳປາ. ເວົ້າໄປເລີຍ. ໄດ້ຮູ້ດອກຫຍັງຢູ່ອັນນີ້? ຮະ? ໂອ້ຍ ມີເປັດກັບໆແດ່. ແຕ່ວ່າຂ້ອຍວ່າເຫັນສັດຢູ່ນີ້ມັນເຊື່ອງດີເດ້. ອຸ້ຍ ມີປາອີກ. ນີ້ ມີແຕ່ນົກນີ້ນະ ມັນບໍ່ໄດ້ຢ້ານຄົນເລີຍເດ້ ເບິ່ງນະ. ນົກ ແລ້ວກໍຕະເປັດ ປາກໍບໍ່ໄດ້ຢ້ານເລີຍນະ. ປາອີ່ຫຍັງອັນນີ້ແຟນ? ປາຄາບ. ປາຄາບອັນນີ້. ເອີ. ປາເຕັມເລີຍເດ້ນີ້ນະ ຫຼາຍຢູ່ເດ້. ແດງເບິດເລີຍນະ ເພາະວ່າມັນຫຼາຍນະ. ເປັດກັບປາບໍ່ໄດ້ຢູ່ນຳກັນ ບໍ່ກິນປານະ. ຊິກິນຈັ່ງໃດປາໂຕໃຫຍ່. ເອົາໄປລູກ ສວບເລີຍນະ. ງາມ ງາມ ງາມ. ຄົນລະ 5 ດອນ. ໂອເຄ ຄົນລະ 5 ດອນເດີ ຄ່າປີ້ເຂົ້ານີ້. ຕອນນີ້ເຮົາກໍຢູ່ທີ່ວັດຍີ່ປຸ່ນເນາະ ຢູ່ທີ່ຮາວາຍ ເກາະວາຍກິກີ. ດຽວເຮົາຊິພາເຂົ້າໄປເບິ່ງຂ້າງໃນເດີ ນຳມາເລີຍ. ຢູ່ນີ້ນີ້ຢາກວ່າເກືອບວ່າແບບຄືຢູ່ຍີ່ປຸ່ນເລີຍ. ຄົນຍີ່ປຸ່ນຢູ່ນີ້ກໍຫຼາຍໆ ອາຫານກໍຢາກວ່າເປັນຄືອາຫານຍີ່ປຸ່ນເບິດເລີຍເນາະ. ຈະຕ້ອງຕໍ່ລາຍໄປເຄາະຄ້ອງ. ຕໍ່ລາຍເຂົ້າໄປຢູ່ຫວາ? ເອີ ໄປຕີກອງ ຕີກອງໃຫ້ ຕີຄ້ອງ ເອີ ຕີຄ້ອງໃຫ້ເປັນຫຍັງ? ໃຫ້ເດັ່ນໃຫ້ດັງ. ຕີແຮງໆ ໃຫ້ເດັ່ນໃຫ້ດັງ ວ່າຊັ້ນເດ. ເອົາເລີຍ ສຽງມັນຍັງບໍ່ເບິດ. ໄດ້ຢູ່ ມາ ຈັບໄປ ຈັບໃຫ້ ເດັ່ນແຮງໆເດີ ໄມ່ເດັ່ນໄມ່ດັງ ໄມ່ຫັນຫຼັງກັບບ້ານນະ. ໂອເຄ ໄປບາດນີ້ ເຂົ້າມາໃນວັດເນາະ ໄປໄຫວ້. ປາງາມຫຼາຍ. ຈະເປັນຂາຍຂອງທີ່ລະລຶກ. ຂອງທີ່ລະລຶກ. ໄປລາກໄວ້ນະ. ຄ່ຳນີ້ກິນອາຫານໄທ ອາຫານລາວເລີຍ ບໍ່ໄຫວແລ້ວ ອາຫານຝຣັ່ງ ບໍ່ມີແຮງຍ່າງ. ມີລາບ ລາບໝູ ເຂົ້າໜຽວ ເຝີເມືອງ ເຢັນຕາໂຟ. ຊິມເບິ່ງ ຊິມເຢັນຕາໂຟ. ເຂົ້າໜຽວຕ້ອງໃຊ້ມື.